အခုကဘာကြီးမှာဘာသာတရားတွေကွဲပြားနေတာအကြောင်းမှန်ကိုမသိလို့ကွဲပြားနေတာအကြောင်းတရားရှာတဲ့အခါမှာမတူညီမှုကြောင့်ဘာသာတရားတွေကွဲပြားနေတာကြည့်လေအကြောင်းတရားဘယ်လိုရှာတော့ကဘာကြီးကဘာကြောင့်ဖြစ်လာလူတွေကဘာကြောင့်ဖြစ်ဘယ်အကြောင်းဟောစဉ်းစားကြမယ်လေကဘာကြီးကဘာကြောင့်ဖြစ်လာလဲလူတွေကဘယ်အကြောင်းလာတာလဲခြားတတ်တော်တွေရောဘယ်အကြောင်းเจ้าเตียชาได้อาการจ้ะรตะแกอสิมันเจ้าเตียดิตึกพี่รอแน่ๆหลุแล่ล้ําไม่มีรอไม่เห็นไหนไม่เห็นไหนတော့บาตั้วตุยรอทาวระพญาจีผ่านเส้นโหลโหลสุดะเจ้าเตียออกเปี่ยวรอดาล้วนๆเนี่ยเจ้าชาเลยตะแกห่มล่ะเนาะสอบ่ห่มฉันอยากเจ้าเตียนี่ชื่อလောကကြီးမှာကဘာကြီးမှာလည်းပဲဆံရအကြောင်းတရားတွေရှိတယ်တတ္တလောကကြီးမှာလည်းဆံရအကြောင်းတရားတွေရှိတယ်ဩကတလောကကြီးမှာလည်းပဲဆံရအကြောင်းတရားတွေရှိတယ်သူဆံရအကြောင်းတရားတွေတော့ဖြစ်နေတယ်အဲ့ဒီမှန်ကန်တဲ့ true cause ကိုရှာပြီးတော့မတွေ့သည့်အတွက်ကြောင့်ဟောသာဝရဘုရားဖန်ဆင်းလို့ကဘာကြီးဖြစ်လာရတယ်လူသားတွေဖြစ်လာရတယ်ဆိုတဲ့အယူမှန်ရွက်တဲ့အယူဆက်တရားပေါ်လာအဲ့ဒါကိုဝိတမဟေတုဒိဋ္ဌိလို့ခေါ်တယ်မှန်မှန်ကန်တွေ့ခေါ်လာတဲ့မဟုတ်ဘဲနဲ့ဟုတ်တယ်ထင်ရင်အမှားပဲလေဒါမဖန်ဆင်းမဲ့နဲ့ဖန်ဆင်းတယ်လို့ထင်ရင်အမှားပဲပေါ့တကယ်ဖန်ဆင်းတာမှမဟုတ်ဘူးအဲ့ဒါမှဝိသမဟိတုဒိဋ္ဌိတယ်အဲ့ဒါကိုလက်ခံသူရှိတယ်လို့လက်မခံတဲ့လူလည်းရှိတယ်တချို့ကြတော့အလေးမစင်စားလို့ဘူးအကြောင်းလည်းမရှာလို့ဘူးကြတော့ဘာပြောတော့ဆိုရင် causeless ဘာကြောင့်မှမရှိသူကသူဖြစ်တယ်လို့ပြောတယ်အဟေတုကဒိဋ္ဌိလို့ခေါ်တယ်။ကြောင်းဖြစ်နေတယ်။အဲ့ဒါကိုဝိသမဟေတုဒိဋ္ဌိလို့ခေါ်တယ်။အကြောင်းကိုလက်မခံဘူးအဟေတုကဒိဋ္ဌိ။သူ့ဟာသူဖြစ်ချက်လို့ဖြစ်တာဘာကြောင်းမှမရှိဘူးလို့ဒီလိုယူဆတဲ့ပုဂ္ဂိုလ်တစုကပေါ်လာ။ဒီအကြောင်းတရားရှာရင်းနဲ့မှန်ကန်တဲ့အကြောင်းကိုရှာမတွေ့နိုင်သည့်အတွက်ကြောင့်ဘာသာတရားတွေကိုပြချာနာသွားတယ်မြတ်စွာဘုရားကအကြောင်းတရားကိုရှာပြတယ်ဘာနဲ့ရှာပြပဋိစ္စသမုပ္ပါဒ်နဲ့ရှာပြသစ္စာ၄ပါးနဲ့ရှာပြမှန်ကန်တဲ့အကြောင်းတရားကိုမြတ်စွာဘုရားကအကျဉ်းအဖြစ်ဘာကိုခေါ်တော့သစ္စာ၄ပါးခေါ်တယ်လောကကြီးတတ္တလောကကြီးတစ်ခုလုံးကိုမြတ်စွာဘုရားကဘာလို့နာမည်ပေးလိုက်တော့ဒုက္ခလို့နာမည်ပေးလိုက်တာနော်ဒုက္ခဆိုတဲ့အဓိပ္ပာယ်ကဆင်းရဲတာလို့ပြောတာမဟုတ်ဘူးဒီနေရာမှာဒုဆိုတာဆက်ဆုပ်မုန်းပြီးစရာကောင်းပြီးခဘာမှမရှိဘူးလို့ပြောအဲ့ဒီအဓိပ္ပာယ်နဲ့ပြောတာဒုရဲ့အနက်ကခုတ်စိတမမှန်ကန်သည့်အတွက်ယွံမုန်းစရာကောင်းတယ်ခကထင်တဲ့အတိုင်းတစ်ခုမှမဟုတ်ဘူးလို့ပြောထင်ထားတဲ့အတိုင်းတစ်ခုမှမရှိတာဒါကြောင့်မလို့ဒုက္ခကိုဒီနေရာမှာ suffering လို့မပြညာဘူးတော်တော်များများကတော့ suffering လို့ပြညာတယ်မှန်ကန်တဲ့အတိတ်ပဲကိုမရောက်နိုင်ဘူးအဲ့တချို့ကပြောင်းပြီးတော့ဘယ်လိုပြန်လို့ဆို unsatisfactoryness ကျင့်နေဆရာမကောင်းဘူးလို့ဒီလိုပြန်နည်းနည်းတော်သေးတယ် suffering လို့ပြန်ရင်လူတွေကအတွေးခေါ်ဘယ်လိုဖြစ်ကုန်လို့ဆိုအေးချမ်းသာတာတွေလည်းကုန်ဒုက္ခဟိုဝါတွေလည်းဒုက္ခပဲရှိတယ်ဆိုတော့ဘုရားဝါရာဒုက္ခကြီးကိုကြည့်နေတဲ့ဝါရာကြီးလို့ဆိုပြီးပက်ဆမစ်ဇင်လို့ထင်မှာကောင်းကြတယ်အဆိုးမြင်ဝါရာကြီးလို့ဒီလိုထင်နေကြကြတယ်မဟုတ်ဘူးအဲ့ဒါเนาะအဆိုးမြင်ဝါရာကြီးအဖြစ်ယူဆတာကြတကယ်တော့မြတ်စွာဘုရားကဒုက္ခလို့ခေါ်တာဒီစကားလုံးရဲ့အဓိပ္ပာယ်ကဒုက္ခစိတ်နှဆရာမကောင်းဘူးခထင်တဲ့အတိုင်းတစ်ခုမှမရှိဘူးမယောက်ျားလို့ထင်တယ်မရှိဘူးရုံးတဲ့နာမည်ရှိနေတယ်မိမလို့ထင်တယ်ယုံတဲ့နာမရှိနေတယ်သူလို့ထင်နေတယ်မရှိဘူးငါလို့ထင်နေတယ်မရှိဘူးတကယ်ရှိနေတာယုံတဲ့နာမရှိဘူးဒီ illusion ကိုဖြစ်ပေါ်စေတတ်လို့ဒါကိုဒုက္ခလို့လို့သတ်မှတ်တာဘုန်းကြီးတို့တွေနားမယောင်ကြဖို့အရေးကြီးတယ်ဘုန်းကြီးတို့ငယ်ငယ်တုန်းကလည်းအဲ့ဒီမန္တလေးမှာပဲမှတ်မိတယ်မျက်စိအထူးဆရာတော်တယောက်ကိုပါပြ
ตัวบ่าวระบาดมาหอบผู้ปราตาจาพ่อยิโรก็เงยดีรอาตาเตียจองในกองอมติเดียวก็เนาะตัวบ่าวริเปียวรงซอลกะมาพะยาตะสุเรเวชิตัวเปียวลุเรพะยากอรมะบุราเปียวละมะหอบเนาะกะบามาพะยาสุราตะสุเรเวชิพุรุเปียวจินเนพะยาบ่าวรงซอก้อสุเรพะยา ไอ้ขอสุดเลยพยาบาลดูเรื่องบุญมาสิเอริพยาก็เลยแต่ข้ามาตุรุกุติยาฮอร์นั่นแหละไม่ใช่กูเอ๊ะแต่เส้นงานนี้พี่รู้พยาธิเขียงอ่ะเปลี่ยวเลยพยาธิเขียงอ่ะเปลี่ยวเลยแกพยาธิเขียงอ่ะเปลี่ยวเลยไม่ดูจ้าเดเลยลงเมลุเชนไม่ดูจ้าเดเลยไม่ใช่เส้นเส้นเปลี่ยวแล้วนะน่าสงสารพามาไม่ใช่หรอกเว้ย โคโทดีโฮลัญโยโทดีแลนโทเนี่ยนอกซ้อมจ้ะเนาะไม่ใช่แหละลั้นจองบ่ยောက်ป่ะเว้ยเตียคันเล็ดแต่ชาไม่ยาชาไม่ยาเนี่ยนั่นก็ยောက်ป่ะเว้ยแต่ว่ามาซ้อมไหนเนี่ยอเส้นอเสจีตะคู่ก็ไปเปียวมั้ยบดุมาตีดาบ่ฮู้โหยรู้ตะฤกูกวนเนี่ยจ้ะเนี่ยโกรัญญะสว่าสว่าดาမျိုးบ่ฮู้เลย ลูกตาเรก็เตียจิตรีทุรุชาๆอติญญะณียะลุมั่นกันเนี่ยเล้นสินตะคู่ฉ่ำมาปีทุกข์อสงตัดเยโกพอเปล่าล่ะเออยุติสัจจะตูเปล่าล่ะไม่รู้กูเปล่าล่ะไม่รู้ยัสสะพะยาทะคินกูรอญะกะอติจาฮอดาสิกะตะยังอเบญญาติสิกะตะมาปวิเตติกูไทติปี้ดอ ကိုယ်တိုင်သိပြီးတော့ကိုယ်တိုင်လက်တွေ့ကျင့်သုံးပြီးတော့မှအတွေ့အကြုံတိုင်ခေါ်ပြောတာပါတဲ့အစင်လာ tradition ကိုပြောတာမဟုတ်ဘူးစာအုပ်ထဲပါလို့ခေါ်တာလည်းမဟုတ်ဘူးစိတ်ကူးပြီးတော့အကြံရလို့ခေါ်တာလည်းမဟုတ်ဘူးတဲ့ဟောတစ်စက်ကဘယ်တမန်ကပြောလို့ဆိုတာမျိုးလည်းမပါဘူးဒီထဲမှာเนาะအဲ့တော့လက်တွေ့ကျင့်သုံးနေရသော်ရတဲ့အခါမှာခံရပြီး ဒီတရားတွေဟာတဲ့ငါဟောတဲ့အတိုင်းလိုက်တာကျင့်သုံးမယ်ဆိုရင်ပန်ဒိဋ္ဌိကောမင်းတို့ကိုယ်တိုင်သိနိုင်တယ်လို့ဆိုတာဒီတဲ့ကောင်းတဲ့ဂရန်တီပဲမှရှိတယ်ကိုယ်တိုင်လုပ်ကြည့်ရင်ကိုယ်တိုင်ရတယ်ဆိုတာဂရန်တီရှိတာပဲပေါ့အဲ့ဒါကြောင့်မို့ဒီသာသနာကိုနေယာနိကသာသနာလို့ခေါ်တာအဲဒီခါတည်းလေးအတန်တူတာတွေအခုခေတ်မှာတော်တော်များတယ်သူကလည်းသာသနာငါလည်းသာသနာ ตัวอะไรตาธนางาอะไรตาธนาตัวอะไรพยากรณ์เนาะป๊าเลยกูอะไรพยากรณ์เนาะตัวอะไรตาธนายีงาอะไรตาธนายีเนาะตัวอะไรพยางาอะไรพยาพยาตัวนี้ตาธนาเนี่ยเปลี่ยวเลยอ๋อกูก็สอนเลยตัวเล็กกูก็สอนกูเล็กกูก็สอนพออีด้วยเดี๋ยวนี้ตริทายมากะอตันตุบิเมลุอสันตุเยลาสรเอาตริทาโหลเอออตันก็ดูเลยมั้ยตัวอะไรกรรมฐานอัธถุเดกูอะไรกรรมฐานตัวอะไรมีสิทธิ์กูอะไรมีสิทธิ์ ตัวอะไรพยากรณ์เนาะปွားတယ်กูอะไรพยากรณ์เนาะอ๋อเตชะจี้ตามมันไม่ได้ตัวเนี่ยบาตาเตียดูๆเว้ยหลุดดิตัวเอมตะมาก้วยปยาฉานามุฤอาชีกันก้วยปยาฉานามุไม่ติดโหลရှင်ย่อหย่องပြီးတော့บาตาเตียဆိုတာดูๆပါပဲလို့လုံးတဲ့แท้มาหาห่มโนโนလို့ထင်ပြီးတော့ตั้วလုံးไปโหลရှင်ทุกข์ได้อย่างแล้วเราลงว่าไม่ดู อันนี้ตาราไว้กูจิอ่ะลงอ่ะอุบุสสาวนาเลยตะคู่ดิอุบุสสาวนาเลยเว้ยตะคู่ดิพ่อพี่รู้ฮ้อท่าราชื่อเด้อุบุสสาวเนี่ยอธิบดีเลยสรอะยังนึกว่าฮ้อท่าบ่เลยเอริอุบุสสาวเนี่ยสรโกก็เอมตะมากว่าชาเลยโหระภาษาดิอุบุสสาวเนี่ยสรโกจินเตยาเนี่ยไม่ทันยิน กูเช่นเตียกูเช่นต้องมีนิทานเนี่ยลูกอสามะซาเนี่ยเนาะดูดิก็ญาณิสาทําไมไม่ซาดาเลยกูอุบุโลถีนี่เนาะโคซาเนี่ยไม่รู้หรอกเออญาณิสาเลยอุบุไม่ซาดากูอุบุขอดาไม่หอบพูเนาะกูซ้อมตีท่าได้กูเช่นเตียกูเนี่ยบ่ต้องลงท่าไถ่ท่านท่า ทีนี้เพียงอาบาไม่หลบหูบาไม่หลบหูบาหลบทางกันช่องเมย์สุดิไอ้ช่องที่เนี่ยเฉ็ดดิไล่จิ
ဒီကနေ့သူများတဲ့တာချင်းမှရှောင်းမယ်သူများဥစ္စာခိုးချင်းမှရှောင်းမယ်မမြတ်တော့မေရုံချင်းမှရှောင်းမယ်ဆိုတော့ဒီကျင့်စဉ်တွေကိုလိုက်ကြည့်မယ်လို့ဆိုလို့ရှိရင်ရဟန္တာပုဂ္ဂိုလ်တွေကျင့်တဲ့အကျင့်ဘာမှပုဂ္ဂိုလ်တွေကျင့်မှုခက်တယ်လေအဲ့ဒါလို့ရဟန္တာတွေကျင့်တဲ့အကျင့်မျိုးဒီကနေ့တရက်တာတွေတို့တွေကျင့်လိုက်ရပြီဆိုတော့အလုံးမမြတ်တယ်လေ တဲ့လုံးမလုံးနိုင်တော့မှတရက်လောက်လုံးလိုက်တယ်ဆိုတာအလုံးမမြတ်တယ်လေဒီအစာငတ်ခံရုံတက်တဲ့ဥပ္ပဆောင်တာမဟုတ်ဘူးဇာတ်ဇာတ်ရှိတာဘုရားဘာသာတွေအစာမစားဘူးဆိုတာအငတ်ခံတာမဟုတ်ဘူးမနဲ့မှဝါအောင်စားထားတာဆက်နေတာဘယ်မစားဘူးဆိုတာပါတော့မအိတ်ချင်တော့ဘူးအစာအတွက်အလုံးမရှုပ်တော့ဘူး အလုံးမရှုပ်တော့ဘာလုပ်လို့တရားနှလုံးသွင်းနိုင်တယ်ပို့ပြီးတော့စိတ်ထဲကစိတ်ရဲ့အညစ်အကြေးတွေကိုတန့်ရှင်းအောင်လုပ်နိုင်တယ်။ဩတရားနှလုံးသွင်းခြင်းဖြင့်စိတ်ထဲမှာဖြစ်ပေါ်လာတဲ့စိတ်အညစ်အကြေးတွေကိုတန့်ရှင်းလို့အဲ့ဒါတကယ်ဥပ္ပယပြတ်တာ။အဲ့တော့သူလဲဥပ္ပဆောင်နေသူလဲဥပ္ပဆောင်ပြောမယ်ဆိုလို့ရှိရင်အနစ်တာကခြင်းတူးရလားတိုက်ချင်။အဲ့တော့မတူဘူးဆိုလို့ရှိရင်အတ္တန
เราเห็นเราได้ใจเชื่อเอ้อเราจะมาดูกูเห็นตาดนาเย็นนิตาระดีไม่ได้มาเยี่ยชีเลยก็เราไม่ใช่คนเห็นนิตาระกูไม่ดีด้วยสิที่นี่เข้มมาตาดาเดียร์ดีย้อยยองบีโร่ฮูรูอะไรตาดีดูอะไรตาสอฮูรูเทนนิตาจักรก็ไม่ดีดูมาเลยพยายามสิเดี๋ยวดูมาเลยเดียร์สิเดี๋ยวดูมาเลยตั้งอาสิเดี๋ยวพงยี่สิเดี๋ยวเนี่ยสูบีโร่เอาเกล้า ดูแลดูสิลองกว่าช้าเนี่ยตาแล้วจะมาลูกอาจารย์ดูดีเลยดีเลยอันนี้ตาอะไรเจ้ามาดูเลยเชนดีดีกูแล้วคู่มาเปรียบยาอะไรมาบูมีสอบยาเล็กๆอะไรแบบดีเลยดูเลยดูดูว่าเวลูกเจ้าเนี่ยฮะยังสิชูเจ้าว่าเช้าเนี่ยสุดแล้วก็สาวกูเช้า มาตลีนัยมาเจริญเจริญตาตาบ้านดูดูเจริญจุดตัวมูกองเกนไม่จูมามาเจริญและมาเจ้าเจริญลูกอเมียวเมียวเจริญตัวเจริญดูดีอาชีพนี้พิจารีอเบนดูนี่หูมูกาดูดูดีโตในเต็มเป็นกูเข้าเลี้ยงไปเสียเนี่ยลูกตาโตเลตมาอีเลลูกยาพิโตยากูช่วยเวเนี่ยลาบาสวาเชลีบีเร มาลูกชายสิจังหาตั้งยังกูตูเนยัยท้าใจดูดีสมบูรณ์เองแกดูใครมาอยู่สก้ามาพิวต์มิมิอาจูเลี้ยวมาตัวไหนโดนเจ้าท่านอยู่ตัวใหญ่ทุยาดูกูมาเจ้าจานีอันเรกูมาพิวไหนเจสุกูเลมาพิวไหนอันเงี้ยเจ้ามาสิเจ้าอูทาวรพยา กูรอเนี่ยเบ้ตูเมียมาดูบ้างกูรอดีจีเมียตัวมุ่ยนามารอดีเนี่ยตะกูรออาพีจีเมียตัวมุ่ยโอ้ลูกอเมียวเมียวรู้อีบีเนี่ยกูรักกูเจ้าเต็นที่พี่เว่เบ้ตูดีมาเจ้าเพ่เนียบามีนี่อเมียวเมียวตัวปีนี้สิบปองดูนั่นละกาวข้าติงตัวใจนั่งงานดูนั่นละกาวกูรอเนี่ยตูดอตูจะส่งเจ้าเมียมาชีบ้า ดูดีตลอดวันดีตรีสันตบุญเนี่ยไม่ตัวตบุญสิจ้าอีเต็มตาตัวเลยไม่ตัวอยู่กูสมัติอีทุลูกตาตัวตุต้นตาตัวตุอีเลลูกยาวิบยากูตาชูมิวมาละกองชูกูเลยอุปมิวมาละกองสังเกตอีปีาโดเทมังโดเทนี่ชงใจอีเลยมาโดตุลูกยาตัดเต็มพิจดี ทาวราพิยามูกามันโดพิยาอันเดชโนพิยาในสัตว์ทาวราพิยิปิโตมุอีอเมียโตทวีมีจีตุลุยาอีลูกอเมียวเมียวดูดีอเมียโตกูมาขานัยจ้าตาดนาปะลูดูอาพิยาโตสกามูกากางเกนีมีจีกูมาพันเซนโดพิยาดูดีอีกางเกนเอาอีมีจีพิมากวยเปียวจาริมีทาวราพิยาดี ตะกูรออาพีมีจีกูพันเซนโดมุบีปิยารออาพีโลกตะกู
တီတော်မူပြီးယံတော်အားဖြင့်မူကောင်းကင်ကိုကျက်တော်မူပြီးအတန်တော်ကိုလွတ်တော်မူသောအခါမူရေအတန်ပလန်ဖြစ်တတ်၏မြေကြီးဆုံးမှမူတင်ကိုတက်စေတော်မူ၏မူရွာသည်နှင့်လျှက်စစ်ပြည့်စေတော်မူ၏လေကိုလည်းဘန္တာတော်တိုက်ချေက